ܒܣܝܡܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ. ܡܛܝܚ ܐܫܬܐ ܬܡܢܝܐ، ܦܪܝܙܡܐ ܘܐܣܛܘܢܐ، ܡܛܐ ܠܢ موضوع ܕܐܪܒܥܐ، ܐܝܬܠܢ ܚܫܒܢܬܐ ܕܥܓܪܐ ܕܐܣܛܘܢܐ. ܕܪܣܐ ܕܥܒܪ ܫܩܠ ܗܘܐ ܠܢ ܥܓܪܐ ܕܦܪܝܙܡܐ ܙܩܝܦܐ ܘܦܪܝܙܡܐ ܓܢܝܐ. ܐܡܪܢ ܕܝܗ ܐܝܬܠܢ ܓܘ ܦܪܥܐ ܕ258، ܩܡ ܛܘܦܣܐ 4 ܐܝܬܠܢ ܩܢܘܢܐ ܕܥܓܪܐ ܐܘ ܬܪܝ. ܐܡܪܐ ܠܘܟ ܓܘ ܐܣܛܘܢܐ ܙܩܝܦܐ ܐܘ ܓܢܝܐ، ܩܢܘܢܐ ܕܥܓܪܐ ܡܘܕܝ ܝܠܗ؟ ܥܝܢ ܐܣܛܘܢܐ، ܦܚܠܬܐ، ܙܩܝܦܐ ܐܘ ܓܢܝܐ. ܥܓܪܐ ܪܡܙܝ ܠܗ ܥܝܢ، ܫܘܐ ܩܘܦ ܝܠܗ ܫܛܝܚܘܬܐ ܕܟܢܐ ܒܝܕ ܪܡܘܬܐ ܕܝܗ. طبعا ܒܪܝܐ ܗܘܐ ܐܣܛܘܢܐ ܓܢܝܐ، ܝܥܢܝ ܗܕܟܐ ܗܘܐ ܓܢܝܐ. ܘܒܪܝܐ ܗܘܐ ܙܩܝܦܐ. ܐܢ ܗܘܐ ܙܩܝܦܐ، ܡܢ ܩܢܛܪܘܢ ܕܟܢܐ ܩܕܡܝܐ ܗܠ ܩܢܛܪܘܢ ܕܟܢܐ ܬܪܝܢܐ ܝܠܗ ܪܡܘܬܐ ܕܝܗ. ܒܣ ܐܢ ܗܘܐ ܓܢܝܐ، ܡܢ ܟܢܐ ܩܕܡܝܐ ܗܠ ܟܢܐ ܬܪܝܢܐ، ܝܥܢܝ ܗܠ ܐܝܟܐ ܝܠܗ ܡܛܝܐ ܟܢܐ ܬܪܝܢܐ ܙܩܝܦܐ ܝܗܘܐ ܥܡ ܕܝܗ، ܐܝ ܝܠܗ ܪܡܘܬܐ. ܝܥܢܝ ܪܡܘܬܐ ܠܐ ܝܗܘܝܐ ܓܘ ܐܣܛܘܢܐ. ܐܢ ܗܘܐ ܓܢܝܐ ܒܪܝܐ ܕܐܣܛܘܢܐ ܝܗܘܝܐ. ܦܐ ܐܝܬܠܢ ܫܘܐܠܐ، ܐܘ ܩܡ ܫܘܐܠܐ ܐܝܬܠܢ ܛܘܦܣܐ، ܦܚܠܬܐ، ܛܘܦܣܐ ܕܠܐ ܐܣܛܘܢܐ، ܒܥܝܚ ܡܦܠܛܚ ܥܓܪܐ ܕܝܗ، ܐܫܟܚ ܥܓܪܐ ܕܐܣܛܘܢܐ، ܪܡܘܬܐ ܕܝܗ ܝܠܗ 5 ܣܢܬܝܡܬܪ̈ܐ، ܝܥܢܝ ܪܫ ܗܘ ܝܗܒܠܗ، ܩܛܪܐ ܕܟܢܐ ܕܝܗ، ܟܠܢ ܝܕܥܚ ܐܣܛܘܢܐ ܟܢܐ ܕܝܗ ܡܘܕܝ ܝܠܗ؟ ܚܘܕܪܐ ܝܠܗ. ܩܛܪܐ ܕܟܢܐ ܕܝܗ ܝܠܗ 8 ܣܢܬܝܡܬܪ̈ܐ، ܡܘܕܝ ܒܥܝܢ ܐܢܐ؟ ܥܓܪܐ. زين. ܟܬܒܚ ܩܢܘܢ ܥܓܪܐ ܫܘܐ ܩܘܦ ܒܝܕ ܪܫ. ܪܡܘܬܐ ܐܝܬܠܢ ܟܡܐ ܝܠܗ؟ 5 ܝܠܗ ܕܐܣܛܘܢܐ. ܕܐܬܝܢ ܦܠܛܢ ܫܛܝܚܘܬܐ، ܩܘܦ ܝܠܗ ܫܛܝܚܘܬܐ ܕܟܢܐ، ܘܟܢܐ ܐܡܪܢ ܡܘܕܝ ܐܣܟܝܡܐ ܝܠܗ؟ ܚܘܕܪܐ ܝܠܗ ܓܘ ܐܣܛܘܢܐ. ܦܐ ܕܐܬܝܢ ܩܘܦ، ܝܥܢܝ ܫܘܐ ܫܛܝܚܘܬܐ ܕܟܢܐ ܒܐܣܟܝܡܐ، ܡܘܕܝ ܐܣܟܝܡܐ ܝܠܗ؟ ܚܘܕܪܐ ܐܡܪܢ. ܫܘܐ، ܡܘܕܝ ܝܠܗ ܩܢܘܢ ܫܛܝܚܘܬܐ ܕܚܘܕܪܐ؟ ܝܠܗ ܦܐܝ ܦܠܓܐ ܕܩܛܪܐ ܡܪܒܥܐ. زين، ܗܘ ܝܗܒܠܝ ܦܠܓܐ ܕܩܛܪܐ ܓܘ ܫܘܐܠܐ؟ ܠܐ. ܗܘ ܟܬܝܒܠܝ ܩܛܪܐ ܕܟܢܐ ܕܝܗ 8 ܝܠܗ. ܐܢܐ ܠܐ ܒܥܝܢ ܩܛܪܐ، ܒܥܝܢ ܦܠܓܐ ܕܩܛܪܐ. ܐܝܕܢ ܦܠܓܐ ܕܩܛܪܐ ܫܘܐ ܝܠܗ ܩܛܪܐ 8 ܦܠܓ 2. ܐܝܕܢ 8 ܦܠܓ 2 ܫܘܐ ܝܠܗ 4. ܦܐ ܕܐܠܝ ܦܠܓܐ ܕܩܛܪܐ ܟܡܐ ܝܠܗ؟ ܕܐܬܝܢ ܡܦܠܛܢ ܩܘܦ ܫܛܝܚܘܬܐ ܕܟܢܐ ܝܠܗ ܦܐܝ 3.14 ܒܝܕ ܦܠܓܐ ܕܩܛܪܐ 4 ܟܠܗ ܡܪܒܥܬܐ. ܩܘܦ ܫܘܐ 3.14 ܒܝܕ 4 ܐܣ 2، ܝܥܢܝ 4 ܒܝܕ 4، 16. ܡܚܬ ܠܗܝ ܒܐܚܕܕܐ. ܦܐ ܦܠܛܐ ܠܘܟ ܫܛܝܚܘܬܐ ܕܟܢܐ طبعا ܕ50.24. ܡܘܕܝ ܝܠܗ ܟܝܠܠܗ؟ ܒܣܢܬܝܡܬܪ̈ܐ، ܦܐ ܫܛܝܚܘܬܐ ܣܢܬܝܡܬܪܐ ܡܪܒܥܐ. ܕܐܬܚ ܐܝܐ ܒܣ ܡܦܠܛ ܠܢ ܫܛܝܚܘܬܐ ܕܟܢܐ. ܕܝܗ ܕܥܪܚ ܠܥܓܪܐ ܒܥܝܚ ܡܦܠܛܚ. ܥܓܪܐ ܕܝܗ ܩܘܦ ܟܡܐ ܦܠܛ ܗܘܐ ܠܗ؟ 50.24 ܡܢ 100. ܡܚܚ ܠܗ ܒܝܕ ܪܡܘܬܐ ܕܐܘܐ ܐܣܛܘܢܐ ܟܡܐ ܝܗܘܐ؟ ܝܗܒܠܗ ܠܢ 5. 4 ܒܝܕ 5 20، 2 ܓܘ ܐܝܕܐ، 5 ܒܝܕ 2 22، 12 1 ܓܘ ܐܝܕܐ، 5 ܒܝܕ 0 0 ܘ1 1، 5 ܒܝܕ 5 25. ܬܪܝ ܡܢܝܢ̈ܐ ܐܝܬܠܢ ܩܕܡ ܦܪܘܫܐ ܓܘ ܡܢܝܢܐ ܡܥܦܦܐ، ܦܐ ܕܐܬܚ ܡܢ ܝܡܝܢܐ ܡܢܚ ܬܪܝ ܡܢܝܢ̈ܐ، ܡܬܚ ܦܪܘܫܐ. ܐܝܕܢ ܥܓܪܐ ܫܘܐ ܝܠܗ 251.2 ܣܢܬܝܡܬܪܐ ܡܩܦܣܐ. ܣܢܬܝܡܬܪܐ ܡܩܦܣܐ. 251.2. ܪܒܐ ܣܢܝ ܝܠܗ. ܥܓܪܐ ܕܐܣܛܘܢܐ، ܦܚܠܬܐ، ܫܛܝܚܘܬܐ ܕܐܣܛܘܢܐ ܝܠܗ ܦܐܝ ܦܠܓܐ ܕܩܛܪܐ ܡܪܒܥܐ. ܐܢ ܝܗܒܠܗ ܩܛܪܐ، ܦܠܓ ܠܗ ܥܠ 2، ܦܠܛ ܠܘܟ ܦܠܓܐ ܕܩܛܪܐ، ܦܐ ܦܠܓܐ ܕܩܛܪܐ ܡܪܒܥܐ ܡܚܬ ܠܗ ܒܝܕ ܦܐܝ 3.14، ܦܠܛܐ ܫܛܝܚܘܬܐ ܕܚܘܕܪܐ ܕܟܢܐ ܕܐܣܛܘܢܐ. ܡܢ ܕܐܠܢ ܫܛܝܚܘܬܐ ܕܟܢܐ ܡܚܚ ܠܗ ܒܝܕ ܪܡܘܬܐ، ܦܠܛ ܠܢ ܥܓܪܐ ܕܐܣܛܘܢܐ ܟܠܗ. ܘܐܡܝܪܢ ܒܪܝܐ ܐܘܐ ܐܣܛܘܢܐ ܗܘܐ ܓܢܝܐ، ܘܒܪܝܐ ܗܘܐ ܙܩܝܦܐ. ܕܐܬܚ ܠܕܘܪܫܐ ܐܫܬܐ ܬܡܢܝܐ، ܦܪܥܐ ܕ268. ܫܘܐܠܐ ܕܐܪܒܥܐ، ܐܫܟܚ ܥܓܪܐ ܕܟܠ ܐܣܛܘܢܐ ܘܡܦܠܚ pi ܫܘܐ 3.14. ܫܩܠܚ ܫܘܐܠܐ ܕ10. ܐܝܬܠܢܝ ܐܘܐ ܐܣܛܘܢܐ، ܚܙܝܐ ܝܬܘܢ ܩܕܡܝܐ ܠܐ ܝܗܘܐ ܓܢܝܐ ܕܩܡ ܫܩܠܚ ܗܘܐ ܠܗ ܓܘ ܛܘܦܣܐ، ܠܐ ܝܗܘܐ ܐܡܝܪܐ ܓܢܝܐ ܝܠܗ. ܐܘܐ ܕ10 ܓܢܝܐ ܝܠܗ. ܒܥܐ ܡܢܢ ܥܓܪܐ ܕܠܕܐܘܐ ܐܣܛܘܢܐ. ܪܡܘܬܐ ܕܝܗ ܗܘܝܐ ܗܘܐ، ܐܝܐ ܝܠܗ ܪܡܘܬܐ ܡܢ ܟܢܐ ܩܕܡܝܐ ܗܠ ܟܢܐ ܬܪܝܢܐ، ܙܩܝܦܐ ܝܗܘܐ، 10 ܝܠܗ ܪܡܘܬܐ ܪܝܫ. ܐܟܐ ܡܘܕܝ ܝܠܗ ܝܗܒܠܢܝ؟ ܟܢܐ ܝܠܗ ܒܐܣܟܡܐ ܕܚܘܕܪܐ، ܗܘ ܝܗܒܠܢ ܐܘܐ ܡܘܕܝ ܝܠܗ؟ 12 ܩܛܪܐ كامل ܝܠܗ، ܡܢ ܕܝܗ ܡܨܢ ܦܠܛܢ ܦܠܓܐ ܕܩܛܪܐ. ܩܢܘܢ ܥܓܪܐ، ܥܓܪܐ ܕܐܣܛܘܢܐ ܓܢܝܐ ܝܠܗ ܫܛܝܚܘܬܐ ܕܟܢܐ ܩܘܦ، ܝܥܢܝ ܒܝܬ ܪܡܘܬܐ ܕܐܣܛܘܢܐ. ܬܠܬ ܡܦܠܛܢ ܫܛܝܚܘܬܐ ܕܟܢܐ ܩܘܦ، ܫܛܝܚܘܬܐ ܕܟܢܐ ܩܘܦ ܝܠܗ ܫܛܝܚܘܬܐ ܕܚܘܕܪܐ. ܫܛܝܚܘܬܐ ܕܚܘܕܪܐ ܡܘܕܝ ܝܠܗ؟ pi ܦܠܓܐ ܕܩܛܪܐ ܡܪܒܥܐ. طلاب، ܐܟܐ ܐܢ ܛܠܒ ܡܢܘܟ ܒܬܚܘܝܬܐ ܕpi، ܠܐ ܡܚܠܦܬ ܫܘܦܐ ܕpi 3.14. ܐܝܐ ܚܕ ملاحظة مهمة ܝܠܗ. ܒܣ ܐܟܐ ܗܘܠܗ ܐܡܪܐ ܠܘܟ ܡܦܠܚ ܫܘܦܐ ܕpi 3.14، إذن لازم ܡܦܠܚܬ ܫܘܦܐ ܕpi ܡܬܐ 3.14. واضح ܝܠܗ؟ لأن ܚܕ ܚܕ ܓܗܐ ܦܘܢܝܐ ܕܝܘܟ ܝܗܒܠܗ ܒܬܚܘܝܬܐ ܕpi، ܚܕ ܚܕ ܓܗܐ ܦܘܢܝܐ ܕܝܘܟ ܝܗܘܐ pi ܡܘܬܒܐ ܫܘܦܐ ܕܝܗ 3.14، ܦܦܠܛ ܠܝ ܒܣ ܪܩܡܐ ܦܘܢܝܐ. ܕܐܬܚ ܩܘܦ ܫܘܐ pi 3.14 ܒܝܬ ܦܠܓܐ ܕܩܛܪܐ، ܒܥܝܐ ܠܝ ܦܠܓܐ ܕܩܛܪܐ. ܐܝܬܠܝ ܩܛܪܐ كامل، ܐܢܐ ܦܠܓܐ ܕܩܛܪܐ ܫܘܐ ܝܠܗ ܩܛܪܐ ܥܠ ܬܪܝ. 12 ܦܠܚ ܬܪܝ ܫܘܐ ܝܠܗ ܐܫܬܐ. إذن ܐܫܬܐ ܡܪܒܥܬܐ ܦܠܓܐ ܕܩܛܪܐ. ܩܘܦ ܫܘܐ 3.14 ܒܝܬ ܐܫܬܐ ܐܣ ܬܪܝ، ܝܥܢܝ 36، ܐܫܬܐ ܒܝܬ ܐܫܬܐ، 36. ܡܚܚ ܠܗܝ ܒܝܬ ܚܕܕܐ، ܦܠܛ ܠܘܟ 113 ܡܢܝܢܐ ܬܪܝܨܐ ܘ4 ܡܢ 10. ܡܘܕܝ ܝܠܗ ܟܝܠܠܐ؟ ܣܢܬܝܡܬܪܐ. ܫܛܝܚܘܬܐ ܐܝܟ ܡܦܠܘܛܐ ܕܟܢܐ، ܝܥܢܝ ܐܝܐ ܚܘܕܪܐ ܕܟܢܐ، ܦܬܘܝܐ ܡܪܒܥܬܐ. ܕܝܬ ܐܬܝܢ ܡܦܠܛܢ ܥܓܪܐ. ܩܘܦ ܝܠܗ 113.4، ܡܚܚ ܠܗ ܒܝܬ ܪܡܘܬܐ ܕܐܘܐ ܐܣܛܘܢܐ ܓܢܝܐ 10. ܦܥܓܪܐ ܫܘܐ ܝܠܗ طبعا 0، 4، 0، 3، 1، 1، ܦܪܫܚ ܬܪܝ ܡܢܝܢ̈ܐ ܡܢ ܝܡܝܢܐ، ܦܥܓܪܐ ܫܘܐ ܝܠܗ 113.4 ܣܢܬܝܡܬܪܐ ܡܩܦܣܐ ܬܘܝܐ، ܣܢܬܝܡܬܪܐ ܡܩܦܣܐ. ܐܟܐ 0، ܐܝܓܗ ܕܗܘܐ ܠܢ بالأخير 0، 0 ܠܐ ܡܙܝܕܚ ܒܘܫ 4 ܟܘ ܡܢܕܝ، ܡܩܪܒܘܢܚ ܩܘܪܒܐ ܕ10، ܦܐ ܦܝܫܐ ܝܠܗ .4. ܗܪ ܗܕܟܐ ܦܪܩ ܠܢ ܡܢ ܫܘܐܠܐ ܐܘ ܕܛܘܦܣܐ، ܫܘܐܠܐ ܕ10 ܦܚܠܬܐ. ܒܐܬܚ ܗܕܝܐ ܠموضوع ܐܚܪܢܐ، موضوع ܚܕܬܐ، ܐܫܬܐ، ܬܫܥܐ. ܫܩܠܚ ܢܘܪܢܝܐ ܘܚܪܝܛܐ. ܢܘܪܢܝܐ ܘܚܪܝܛܐ. ܐܟܐ ܫܩܠ ܠܢ ܦܪܝܙܡܐ ܘܐܣܛܘܢܐ، ܙܩܝܦܐ ܘܓܢܝܐ، ܥܓܪܐ ܕܝܗܝ، ܘܫܩܠ ܠܢ ܫܛܝܚܘܬܐ ܓܒܢܝܬܐ، ܘܫܩܠ ܠܢ ܫܛܝܚܘܬܐ ܟܠܢܝܬܐ. ܗܕܝܐ ܫܩܠܚ ܢܘܪܢܝܐ ܘܚܪܝܛܐ. ܚܙܚ ܡܘܕܝ ܝܠܗ. ܐܫܬܐ، ܬܫܥܐ ܝܠܗ آخر موضوع ܓܘ ܦܣܘܩܐ ܬܪܝܢܐ. ܘܚܪܝܛܐ. ܦܪܬ 262. موضوع ܩܕܡܝܐ. ܐܝܬܠܢ ܚܫܒܢܬܐ ܕܫܛܝܚܘܬܐ ܓܘ ܢܘܪܢܝܐ ܡܛܟܣܐ. ܦܪܬ 263. ܐܝܬܠܢ ܛܘܦܣܐ. ܐܫܟܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܠܢܘܪܢܝܐ ܡܛܟܣܐ. ܝܘܪܟܐ ܕܙܩܝܦܐ 9 ܣܢܬܝܡܬܪ̈ܐ ܘܟܢܐ ܡܪܒܥܝܐ ܠܥܕܝܐ 5 ܣܢܬܝܡܬܪ̈ܐ. ܐܝܬܠܢ ܢܘܪܢܝܐ. ܬܦܚ ܢܘܪܢܝܐ، ܐܢ ܚܙܝܬܘܢ ܦܪܥܬ 262، ܗܘܠ ܪܫܝܡܐ ܠܗ ܓܘ ܟܬܒܐ ܬܠܬܐ ܐܣܟܡ̈ܐ ܡܢ ܢܘܪܢܝܐ. ܢܘܪܢܝܐ ܗܘܝܬܘܢ ܚܙܝܐ ܐܝܬܠܢ ܐܢܐ أهرامات ܕܡܨܪ، ܐܢܐ أهرامات ܕܡܨܪ، ܟܢܐ ܕܝܗܝ ܕܐܟܝ ܗܘܐ؟ ܡܪܒܥܐ ܗܘܐ. ܟܢܐ ܕܝܗܝ ܡܪܒܥܐ ܗܘܐ. ܐܘ ܚܕܟܡܐ أهرامات ܗܘܐ ܟܢܐ ܕܝܗܝ ܡܬܠܬܐ. ܟܡܐ ܦܬܘܬ̈ܐ ܝܗܘܐ ܠܗܢ؟ ܐܢ ܝܠܗ ܟܢܐ ܕܝܗܝ ܡܬܠܬܐ ܒܗܘܐ ܠܗ ܬܠܬܐ ܦܬܘܬ̈ܐ. ܐܢ ܝܠܗ ܡܬܠܬܐ، ܦܚܠܬܐ، ܟܢܐ ܕܝܗܝ ܡܪܒܥܐ ܒܗܘܐ ܠܗ ܐܪܒܥܐ ܦܬܘܬ̈ܐ. ܟܠ ܦܬܐ ܒܡܘܕܝ ܐܣܟܡܐ ܝܗܘܝܐ؟ ܒܐܣܟܡܐ ܕܡܬܠܬܐ. ܐܘ ܡܬܠܬܐ ܡܘ ܝܗܘܐ؟ ܫܘܝܐ ܕܫܩܐ. ܝܥܢܝ ܐܟܐ ܐܝܬܠܢ، ܡܨܚ ܪܣܡܚ، ܐܘܐ ܚܕ ܦܬܐ، ܡܐ ܐܝܐ ܚܪܬܐ ܡܢ ܓܒܐ ܐܚܪܢܐ، ܚܕ ܦܬܐ ܐܚܪܢܐ. ܗܪ ܗܕܟ ܐܝܬܠܢ، ܡܨܚ ܪܣܡܚ ܚܕ ܦܬܐ ܐܚܪܬܐ، ܬܠܬܐ ܦܬܘܬ̈ܐ ܝܠܗ، العفو. ܐܝܐ ܚܕ ܦܬܐ، ܐܝܐ ܬܪܝ، ܘܐܝܐ ܕܝܠܗ ܩܕܡܐ، ܝܥܢܝ ܠܐ ܡܨܚ ܚܙܚ ܠܗ، ܬܠܬܐ. ܬܠܬܐ ܦܬܘܬ̈ܐ ܒܗܘܐ ܠܗ ܡܬܠܬܐ، ܐܕܝܠܗ ܟܢܐ ܕܝܗ ܡܬܠܬܐ ܢܘܪܢܝܐ. ܐܘܐ ܟܡܐ ܦܬܘܬ̈ܐ ܒܗܘܐ ܠܗ؟ ܐܪܒܥܐ. ܐܝܐ ܚܕ ܦܬܐ، ܡܨܚ ܪܣܡܚ ܠܗ، ܐܝܐ ܬܪܝ، ܐܟܐ ܙܐ ܐܝܬܠܢ ܒܬܪܐ ܬܠܬܐ ܘܡܢ ܕܗܝ ܓܘܬܐ ܐܪܒܥܐ. ܦܐ ܐܪܒܥܐ ܦܬܘܬ̈ܐ ܟܠܝܗܝ ܬܦܩܝ ܐܟܐ ܓܘ ܪܫܐ. ܝܥܢܝ ܐܟܐ ܟܡܐ ܟܢ̈ܐ ܐܝܬܠܗ ܢܘܪܢܝܐ؟ ܒܣ ܚܕ ܟܢܐ. ܝܢ ܡܬܠܬܐ ܗܘܐ، ܝܢ ܡܪܒܥܐ ܗܘܐ، ܝܢ ܡܐܠܥ̈ܐ ܐܚܪ̈ܢܐ، ܫܬܝܬܝܐ، ܚܡܝܫܝܐ، ܒܪܝܐ ܡܟܘܡ ܐܠܥܐ ܕܗܘܐ. ܡܢ ܪܫܐ ܕܝܗ، ܡܢ ܪܫܐ ܕܐܘܐ ܢܘܪܢܝܐ ܗܠ ܦܠܓܐ ܕܡܐܠܥܐ ܝܠܗ، ܗܠ ܩܢܛܪܘܢ ܕܡܐܠܥܐ ܝܠܗ ܪܡܘܬܐ ܕܐܘܐ ܢܘܪܢܝܐ، ܝܠܗ ܪܡܘܬܐ ܕܐܘܐ ܢܘܪܢܝܐ. إذن ܪܡܘܬܐ ܐܝܟܐ ܝܗܘܝܐ؟ ܡܢ ܪܫܐ ܢܘܪܢܝܐ ܗܠ ܩܢܛܪܘܢ ܕܡܐܠܥܐ. ܗܠ ܩܢܛܪܘܢ ܕܡܐܠܥܐ ܡܘ ܩܪܚ ܠܗ؟ ܪܡܘܬܐ. ما عدا ܪܡܘܬܐ ܡܘ ܐܝܬܠܢ؟ ܐܝܬܠܢ ܙܩܝܦܐ. ܟܠ ܦܬܐ ܡܢ ܕܐܢܐ ܦܬܘܬ̈ܐ ܐܝܬܠܗ ܙܩܝܦܐ. ܙܩܝܦܐ ܡܘܕܝ ܝܠܗ؟ ܝܠܗ ܐܝܐ ܦܬܐ، ܚܙܝܐ ܝܬܘܢ ܠܗ ܐܝܐ ܦܬܐ ܒܐܣܟܡܐ ܕܡܬܠܬܐ ܝܠܗ، ܠܐ؟ ܦܬܐ، ܚܕ ܦܬܐ ܡܢ ܕܐܢܐ ܐܪܒܥܐ. لأن ܐܘܐ ܢܘܪܢܝܐ ܟܢܐ ܕܝܗ ܝܠܗ ܪܒܝܥܝܐ. ܡܢ ܪܫܐ ܕܐܘܐ ܡܬܠܬܐ ܗܠ ܕܐܘܐ ܐܠܥܐ ܘܗܘܐ ܙܩܝܦܐ ܐܠܗ، ܐܘ ܡܢ ܕܐܝܐ ܦܬܐ ܕܩܕܡܐ ܡܢ ܪܫܐ ܗܠ ܕܐܘܐ ܐܠܥܐ ܘܙܩܝܦܐ ܝܠܗ ܥܡ، ܚܙܝܐ ܝܬܘܢ، ܐܘܐ ܡܘ ܩܪܝ ܠܗ؟ ܙܩܝܦܐ. ܡܘ ܩܪܝ ܠܗ؟ ܙܩܝܦܐ. ܘܣܢܝܩܐ ܝܘܚ ܐܠܗ ܕܝܗ. إذن ܚܕܝܪܐ ܕܟܢܐ ܐܟܐ ܚܝܬ ܝܠܗ، ܙܩܝܦܐ ܗܘܠܗ ܝܗܒܠܗ ܪܡܙܐ ܪܝܫ، ܒܣ ܐܝ ܓܠܛܐ ܝܠܗ ܓܘ ܟܬܒܐ ܕܣܘܪܬ ܪܝܫ، ܠܐ ܒܪܝܐ، لأن ܪܝܫ ܝܕܥܚ ܟܠܢ ܝܠܗ ܪܡܘܬܐ، ܪܡܘܬܐ ܕܐܘܐ ܢܘܪܢܝܐ، فلازم ܪܡܙܚ ܠܗ ܒܚܕ ܪܡܙܐ ܐܚܪܢܐ ܙܩܝܦܐ. ܬܟܪܝܬܘܢ ܓܘ ܡܐܠܥܐ ܐܝܬ ܗܘܐ ܠܢ ܙܩܝܦܐ. ܦܐ ܐܟܐ ܡܨܚ ܐܡܪܚ ܐܠܗ ܕܝܗ ܙܩܝܦܐ ܓܒܢܝܐ ܝܠܗ، ܓܒܐ ܝܠܗ، ܝܥܢܝ ܕܐܢܐ ܦܬܘܬ̈ܐ ܓܒܢܝܐ ܝܠܗ. ܦܐ ܡܨܚ ܪܡܙܚ ܠܗ ܙܝܢ ܓܡܠ، ܐܘ ܡܨܝܬܘܢ ܪܡܙܝܬܘܢ ܠܗ ܓܘ ܟܬܒܐ ܕܥܪܒܝ ܝܠܗ ألف ارتفاع، ܡܨܝܬܘܢ ܪܡܙܝܬܘܢ ܠܗ ܐܠܦ، ܒܣ ܪܝܫ ܓܠܛܐ ܝܠܗ، ܠܐ ܡܨܚ ܪܡܙܚ ܠܗ ܪܝܫ. ܦܐ ܐܝܬܠܢ ܚܕܟܡܐ ܕܝܠܝܬ̈ܐ ܕܠܐ ܢܘܪܢܝܐ ܡܛܟܣܐ، ܗܘ ܒܐܡܪܐ ܟܢܐ ܕܡܐܠܥܐ ܡܛܟܣܐ ܗܘܝ، ܐܠܥ̈ܐ ܕܝܗ ܓܒܢܝ̈ܐ ܬܦܩܝ ܟܠܗ ܓܒܐ ܕܪܫܐ، ܐܢܐ ܐܠܥ̈ܐ ܓܒܢܝ̈ܐ ܟܠܗ ܬܦܩܝ ܓܒܐ ܕܪܫܐ. ܒܐܡܪܐ ܪܡܘܬܐ ܕܝܗ ܝܠܗ ܪܚܩܘܬܐ ܥܡܘܕܝܬܐ ܒܝܢ ܪܫܐ ܘܟܢܐ. ܪܡܘܬܐ. ܒܐܡܪܐ ܦܬܘܬ̈ܐ ܓܒܢܝ̈ܐ ܝܠܗ ܟܠܝܗܝ ܡܬܠܬܐ ܫܘܝܐ ܕܐܠܥ̈ܐ ܝܠܗ، ܝܥܢܝ ܬܪܝ ܐܠܥ̈ܐ ܓܘ ܕܝܗ ܫܘܝܐ ܝܠܗ ܡܢ ܕܐܢܐ ܡܬܠܬܐ ܓܒܢܝ̈ܐ. ܫܛܝܚܘܬܐ ܓܒܢܝܬܐ ܝܠܗ ܟܘܢܫ ܫܛܝܚܘܝܬ̈ܐ ܕܦܬܘܬ̈ܐ ܓܒܢܝ̈ܐ. ܙܩܝܦܐ ܝܠܗ ܪܡܘܬܐ ܓܘ ܚܕ ܡܢ ܦܬܘܬ̈ܐ ܓܒܢܝ̈ܐ. ܝܥܢܝ ܐܝܐ ܦܬܐ ܕܝܠܗ ܡܬܠܬܐ، ܙܩܝܦܐ ܡܢ ܪܫܐ ܗܠ ܕܐܘܐ ܐܠܥܐ ܩܪܝ ܠܗ ܙܩܝܦܐ، ܥܠ ܦܬܘܬ̈ܐ ܝܗܘܐ ܪܡܘܬܐ، ܡܢ ܪܫܐ ܗܠ ܟܢܐ ܝܠܗ ܪܡܘܬܐ. ܦܐ ܒܐܬܚ ܐܝܬܠܢ ܩܢܘܢ ܫܛܝܚܘܬܐ ܓܒܢܝܬܐ ܕܠܐ ܢܘܪܢܝܐ ܝܠܗ ܡܐܟ ܕܝ ܟܬܝܒܐ ܠܘܟܘܢ ܓܘ ܟܬܒܐ، ܦܠܓܐ ܚܝܬ ܒܝܬ ܪܝܫ. ܦܠܓܐ ܚܝܬ ܝܠܗ ܚܕܝܪܐ ܕܟܢܐ ܒܝܬ ܪܝܫ. ܐܢܐ ܠܐ ܟܬܒܢ ܪܝܫ، ܪܝܫ ܓܠܛܐ ܝܠܗ، ܪܝܫ ܝܠܗ ܪܡܘܬܐ ܕܢܘܪܢܝܐ. ܐܚܢܝ ܐܟܐ ܒܣ ܙܩܝܦܐ ܝܘܚ، ܦܐ ܡܨܚ ܟܬܒܚ ܙܩܝܦܐ نقطة ܓܒܢܝܐ. ܙܩܝܦܐ ܓܒܢܝܐ ܝܠܗ ܚܕ ܦܬܐ ܡܢ ܕܐܢܐ ܡܬܠܬܐ ܓܒܢܝܐ ܡܢ ܪܫܐ ܕܝܗ ܗܠ ܐܠܥܐ ܕܝܠܗ ܓܘ ܟܢܐ. ܦܐ ܐܝܐ ܫܛܝܚܘܬܐ ܓܒܢܝܬܐ. ܫܛܝܚܘܬܐ ܟܠܢܝܬܐ ܕܠܐ ܢܘܪܢܝܐ ܝܠܗ ܫܛܝܚܘܬܐ ܓܒܢܝܬܐ، ܝܬܪ ܫܛܝܚܘܬܐ ܕܚܕ ܟܢܐ. ܐܟܐ ܟܡܐ ܟܢ̈ܐ ܐܝܬܠܢ؟ ܚܕ ܟܢܐ ܐܝܬܠܢ. ܠܐ ܝܠܗ ܡܐܟ ܐܣܛܘܢܐ ܘܡܐܟ ܦܪܝܙܡܐ ܬܪܝ ܟܢ̈ܐ ܝܗܒܐ ܝܠܗ، ܚܕ ܟܢܐ ܝܠܗ. ܡܘܕܝ ܝܠܗ ܫܛܝܚܘܬܐ ܕܚܕ ܟܢܐ؟ ܩܘܦ. ܫܛܝܚܘܬܐ ܕܚܕ ܟܢܐ ܝܠܗ ܩܘܦ. ܦܐ ܓܘ ܟܬܒܐ ܕܣܘܪܬ ܐܝܬܠܢ ܓܡܠ، ܫܘܦܐ ܕܪܝܫ ܡܬܝܬܘܢ ܙܝܢ ܓܡܠ، ܫܛܝܚܘܬܐ ܟܠܢܝܬܐ ܬܘܝܐ ܓܡܠ ܝܬܪ ܟܦ، ܗܘ ܟܬܝܒܐ ܠܘܟ ܟܦ ܫܦܬ ܠܗ ܝܠܗ ܩܘܦ، ܝܥܢܝ ܫܛܝܚܘܬܐ ܕܟܢܐ. ܒܐܬܚ ܗܕܝܐ ܠܛܘܦܣܐ ܕܝܢܝ. ܗܘ ܐܡܪܐ ܐܫܟܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܕܠܐ ܢܘܪܢܝܐ ܡܛܟܣܐ ܝܘܪܟܐ ܕܙܩܝܦܐ ܕܝܗ، ܙܩܝܦܐ ܕܝܗ ܝܥܢܝ ܙܝܢ ܓܡܠ، ܙܩܝܦܐ ܓܒܢܝܐ 9 ܝܠܗ، ܘܟܢܐ ܕܝܗ ܒܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ. ܟܢܐ ܕܝܗ ܒܡܘܕܝ ܐܣܟܝܡܐ؟ ܡܪܒܥܐ ܝܠܗ، ܝܥܢܝ ܟܠܗ ܐܠܥܐ ܕܝܗ ܫܘܝܐ ܝܠܗ. ܕܐܬܚ ܩܢܘܢ ܫܛܝܚܘܬܐ ܓܒܢܝܬܐ ܫܘܐ ܝܠܗ ܦܠܓܐ ܒܝܬ ܚܝܬ ܒܝܬ ܙܩܝܦܐ ܓܒܢܝܐ. ܦܠܓܐ ܒܝܬ ܚܝܬ ܝܥܢܝ ܚܕܝܪܐ ܕܟܢܐ، ܐܡܝܪܢ ܟܢܐ ܒܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ. ܕܐܬܚ ܠܚܕ ܓܘܬܐ ܡܦܠܛܚ ܠܗ ܚܕܝܪܐ ܕܟܢܐ. ܚܕܝܪܐ ܕܡܪܒܥܐ ܝܠܗ ܝܘܪܟܐ ܕܚܕ ܐܠܥܐ ܒܝܬ ܐܪܒܥܐ، ܐܠܦ ܒܝܬ ܢܘܢ. ܘܫܘܐ ܝܠܗ ܝܘܪܟܐ ܕܚܕ ܐܠܥܐ ܚܡܫܐ ܒܝܬ ܐܪܒܥܐ ܐܠܥܐ ܦܠܛܐ ܠܢ 20. ܐܝܕܢ ܫܘܦܐ ܕܚܝܬ ܟܡܐ ܡܬܬ؟ 20. ܒܝܬ ܙܩܝܦܐ ܕܓܒܢܐ، ܐܘ ܙܩܝܦܐ ܓܒܢܝܐ، ܟܡܐ ܝܠܗ ܙܩܝܦܐ ܕܓܒܢܐ؟ ܙܩܝܦܐ ܕܝܗ ܝܠܗ 9. ܓܕܡܚ ܥܠ ܬܪܝ ܚܕ، ܥܠ ܬܪܝ 10، 10 ܒܝܬ 9، ܦܐ ܦܠܛܐ 90 ܫܛܝܚܘܬܐ ܓܒܢܝܬܐ ܣܢܬܝܡܬܪܐ ܡܪܒܥܐ. ܕܐܬܚ ܠܫܛܝܚܘܬܐ ܟܠܢܝܬܐ. ܫܛܝܚܘܬܐ، ܦܪܩ ܠܢ ܓܒܢܝܬܐ، ܟܠܢܝܬܐ. ܟܠܢܝܬܐ ܝܠܗ ܓܒܢܝܬܐ ܝܬܪ ܫܛܝܚܘܬܐ ܕܟܢܐ. ܩܘܦ. ܟܢܐ ܐܡܝܪܢ ܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ. ܡܘܕܝ ܝܠܗ ܩܢܘܢ ܫܛܝܚܘܬܐ ܕܡܪܒܥܐ؟ ܝܘܪܟܐ ܕܐܠܥܐ ܒܝܬ ܝܘܪܟܐ ܕܐܠܥܐ. ܝܥܢܝ ܚܡܫܐ ܒܝܬ ܚܡܫܐ ܫܘܐ 25، طبعا ܣܢܬܝܡܬܪܐ ܡܪܒܥܐ، ܐܟܐ ܚܕܝܪܐ ܣܢܬܝܡܬܪܐ. ܐܝܕܢ ܫܛܝܚܘܬܐ ܟܠܢܝܬܐ ܫܘܐ ܝܠܗ 90 ܝܬܪ ܫܛܝܚܘܬܐ ܕܟܢܐ 25، ܡܓܡܥܚ ܠܗ ܚܡܫܐ، 11، ܦܐ 115 ܣܢܬܝܡܬܪܐ ܡܪܒܥܐ ܝܠܗ ܫܛܝܚܘܬܐ ܟܠܢܝܬܐ ܕܠܐ ܕܐܘܐ ܢܘܪܢܝܐ. طبعا أكيد ܐܝܬܠܢ ܟܢܐ ܕܝܗ ܡܪܒܥܐ ܝܠܗ، ܦܐ ܐܟܐ ܐܝܬܠܢ ܚܕ ܦܬܐ، ܐܟܐ ܚܕ ܦܬܐ ܐܚܪܬܐ، ܐܟܐ ܚܕ ܦܬܐ، ܐܪܒܥܐ ܦܬܘ̈ܬܐ. ܡܒܬܪܐ ܚܕ، ܬܪܝ، ܬܠܬܐ، ܐܪܒܥܐ ܦܬܘ̈ܬܐ ܟܠܗ ܡܬܠܬܐ ܝܠܗ. ܙܩܝܦܐ ܕܝܗ ܐܘܐ ܝܠܗ ܙܩܝܦܐ ܡܢ ܪܫܐ ܗܠ ܐܠܥܐ ܕܚܕ ܦܬܐ، ܩܪܝ ܠܗ ܙܩܝܦܐ ܓܒܢܝܐ. ܘܡܦܘܠܛ ܠܢ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ. ܐܡܝܪܢ ܫܛܝܚܘܬܐ ܓܒܢܝܬܐ ܝܠܗ 90، ܟܠܢܝܬܐ 115. ܕܐܬܚ ܫܩܠܚ ܕܘܪܫܐ ܐܠܝܗܝ. ܕܘܪܫܐ 6/9، ܦܪܥܐ 265، ܫܘܐܠܐ ܩܕܡܝܐ، ܐܫܟܚ ܫܛܝܚܘܬܐ ܓܒܢܝܬܐ ܘܫܛܝܚܘܬܐ ܟܠܢܝܬܐ ܠܟܠ ܢܘܪܢܝܐ ܡܛܟܣܐ. ܐܝܬܠܘܟ ܩܕܡܝܐ، ܐܢܐ ܒܪܣܡܢ تقريبا رسم توضيحي ܟܡܐ ܕܡܨܝܢ، 16 ܡܬܪ̈ܐ، 16 ܡܬܪ̈ܐ ܟܢܐ ܝܘܪܟܐ ܕܐܠܥܐ ܕܝܗ. ܗܪ ܗܕܟ ܐܝܬܠܢ ܐܢܐ ܦܬܘ̈ܬܐ ܕܝܗ. ܬܠܬܐ ܐܪܒܥܐ ܦܬܘ̈ܬܐ ܒܬ ܗܘܐ ܠܢ. ܝܘܪܟܐ ܕܙܩܝܦܐ ܕܝܗ ܡܢ ܪܫܐ ܗܠ ܟܢܐ، ܐܘ ܦܚܠܬܐ، ܪܡܘܬܐ ܕܝܗ ܝܠܗ 15، 15 ܡܬܪ̈ܐ. ܙܩܝܦܐ ܝܠܗ ܥܠ ܟܢܐ. ܠܐ ܝܠܗ ܝܗܒܠܢ ܙܩܝܦܐ ܓܒܢܝܐ. لازم ܐܚܢܢ ܦܠܛܚ ܠܗ، لأن ܣܢܝܩܐ ܝܘܚ ܐܠܗ ܕܝܗ ܓܘ ܩܢܘܢ. إذن ܐܘܐ ܟܢܐ ܕܝܗ ܒܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ. ܪܡܘܬܐ ܕܝܗ ܪܫ ܝܠܗ 15. ܕܐܬܝܢ ܦܠܛܢ ܫܛܝܚܘܬܐ ܓܒܢܝܬܐ. ܫܬܚܘܬܐ ܓܒܢܝܬܐ ܐܡܪܢ ܫܘܐ ܝܠܗ ܦܠܓܐ، ܚܝܬ، ܒܝܬ، ܙܩܝܦܐ ܓܒܢܝܐ. ܒܣ ܐܚܢܝ ܠܐ ܐܝܬܠܢܝ، ܐܝܬܠܢܝ ܚܝܬ ܡܨܚ ܦܠܛܚ ܠܗ ܚܕܝܪܐ ܕܐܘܐ مربع، ܣܒܒ ܐܝܬܠܢ ܝܘܪܟܐ ܕܐܠܥܐ ܕܝܗ. ܒܣ ܙܩܝܦܐ ܓܒܢܝܐ ܐܝܬܠܢ؟ ܠܝܬܠܢ ܙܩܝܦܐ ܓܒܢܝܐ. ܦܡܘ ܒܥܒܕܢ؟ ܐܝܬܠܝ ܐܝܐ ܪܡܘܬܐ ܝܠܗ، ܠܐ؟ ܝܘܪܟܐ ܕܐܘܐ ܐܠܥܐ 16 ܝܠܗ. ܡܢ ܩܢܛܪܘܢ ܗܠ ܐܠܥܐ ܟܡܐ ܝܠܗ؟ ܝܠܗ ܦܠܓܐ ܕܐܠܥܐ. ܝܥܢܝ ܦܠܓܐ ܕ16 ܟܡܐ ܝܠܗ؟ ܬܡܢܝܐ. ܐܘܐ ܙܩܝܦܐ ܓܒܢܝܐ ܥܠ ܕܐܘܐ ܦܬܐ، ܐܢ ܡܡܛܚ ܠܗ، ܗܐ، ܐܗܐ، ܐܘܐ ܝܠܗ ܙܩܝܦܐ ܓܒܢܝܐ ܥܠ ܕܐܘܐ ܦܬܐ. ܐܝܕܢ ܕܐܟܝ ܒܬܪܨ ܠܝ ܚܕ ܡܬܠܬܐ، ܚܕ ܡܬܠܬܐ، ܐܘ ܡܬܠܬܐ. ܡܢ ܪܡܘܬܐ، ܡܢ ܩܢܛܪܘܢ ܗܠ ܐܠܥܐ، ܗܠ ܦܠܓܐ ܕܐܠܥܐ، ܘܡܢ ܪܫܐ ܗܠ ܐܠܥܐ، طبعا ܓܘ ܚܕ ܦܬܐ، ܐܘ ܩܪܚ ܠܗ ܙܩܝܦܐ ܓܒܢܝܐ. ܦܬܪܨ ܠܗ ܐܠܝܢܝ ܡܬܠܬܐ. ܡܢ ܕܐܘ ܡܬܠܬܐ ܡܨܝܢ ܝܕܥܢ ܙܩܝܦܐ ܓܒܢܝܐ ܟܡܐ ܝܠܗ ܒܩܢܘܢ ܕܦܝܬܓܘܪܣ، لأن ܐܝܐ ܙܘܝܬܐ ܙܩܝܦܬܐ ܝܠܗ، لأن ܪܡܘܬܐ ܝܗܘܐ ܙܩܝܦܬܐ ܥܠ ܟܢܐ. ܐܝܕܢ ܕܐܡܪܚ ܚܠ ܝܗܒܚ ܠܗ ܫܡܐ، ܡܫܡܐ ܐܠܦ ܒܝܬ ܓܡܠ. ܐܘ ܡܬܠܬܐ ܐܠܦ ܒܝܬ ܓܡܠ. ܪܡܘܬܐ، ܦܠܓܐ ܕܐܠܥܐ ܡܢ ܩܢܛܪܘܢ ܗܠ ܐܠܥܐ، ܩܪܚ ܠܗ ܦܠܓܐ ܕܐܠܥܐ، ܘܗܪ ܗܕܟ ܙܩܝܦܐ، ܐܘ ܝܠܗ ܙܩܝܦܐ بالنسبة ܠܡܐܠܥܐ. ܐܘ ܦܠܓܐ ܕܐܠܥܐ ܝܠܗ ܙܩܝܦܐ بالنسبة ܠܐܘ ܡܐܠܥܐ ܪܒܝܥܝܐ. لأن ܙܩܝܦܐ ܝܗܘܐ ܡܢ ܩܢܛܪܘܢ ܕܡܐܠܥܐ ܘܥܡܘܕܝܐ ܥܠ ܐܠܥܐ. ܟܡܐ ܝܠܗ ܝܘܪܟܐ ܕܝܗ؟ ܠܐ ܝܗܒܠܗ، ܝܘܪܟܐ ܕܐܠܥܐ 16 ܝܠܗ، مادام ܡܛܟܣܐ ܝܠܗ، ܐܝܕܢ ܦܠܓܐ ܕܐܘܐ ܐܠܥܐ ܝܠܗ ܬܡܢܝܐ. ܦܕܐܬܚ ܐܘ ܡܬܠܬܐ، ܓܘ ܡܬܠܬܐ، ܐܠܦ ܒܝܬ ܓܡܠ، ܙܩܝܦܐ ܓܘ ܒܝܬ. ܐܝܬܠܢ ܩܢܘܢ ܕܦܝܬܓܘܪܣ ܡܘ ܝܐܡܪ؟ ܟܘܢܫܐ ܕܡܪܒܥܐ ܕܐܠܥܐ ܙܩܝܦܐ ܫܘܐ ܝܠܗ ܡܪܒܥܐ ܕܝܬܪܐ. ܐܝܕܢ ܝܬܪܐ ܝܠܗ ܙܩܝܦܐ ܓܒܢܝܐ، ܡܪܒܥܐ ܕܝܗ ܫܘܐ ܝܠܗ ܡܪܒܥܐ ܕܪܡܘܬܐ 15، ܝܬܪ ܡܪܒܥܐ ܕܐܘܐ ܦܠܓܐ ܕܐܠܥܐ ܝܠܗ ܬܡܢܝܐ ܡܪܒܥܐ. ܙܩܝܦܐ ܓܒܢܝܐ ܡܪܒܥܐ ܫܘܐ 15 ܡܪܒܥܐ 225، ܬܡܢܝܐ ܡܪܒܥܐ ܝܠܗ 64. ܙܩܝܦܐ ܓܒܢܝܐ ܡܪܒܥܐ ܫܘܐ 289. ܫܩܠܚ ܥܩܪܐ ܕܠܐ ܬܪܘܝ ܨܘܦ̈ܐ، ܥܩܪܐ ܡܢ ܡܪܒܥܐ ܒܐܙܠ. ܐܝܕܢ ܙܩܝܦܐ ܓܒܢܝܐ ܫܘܐ ܝܠܗ ܥܩܪܐ ܕ289 ܝܠܗ 17، لأن 17 ܒ17 ܦܠܛܐ 289. ܐܝܬܠܝ ܙܩܝܦܐ ܓܒܢܝܐ ܒܥܝܐ ܠܝ ܚܕܝܪܐ، ܚܕܝܪܐ ܕܟܢܐ. ܚܕܝܪܐ ܕܟܢܐ، ܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ، ܣܒܒ ܟܠܗ ܐܠܥܐ ܕܝܗ ܝܘܪܟܝܗܝ 16 ܝܠܗ، ܟܢܐ ܡܪܒܥܐ. ܫܘܐ ܝܠܗ ܚܕܝܪܐ ܕܝܗ ܝܘܪܟܐ ܕܐܠܥܐ ܒܝܬ ܢܘܢ. ܝܘܪܟܐ ܕܐܠܥܐ ܟܡܐ ܝܠܗ؟ 16. ܒܝܬ ܟܡܐ ܐܠܥܐ ܐܝܬܠܗ ܡܪܒܥܐ؟ ܐܪܒܥܐ. ܐܪܒܥܐ ܒܝܬ ܐܫܬܐ، 24. ܐܪܒܥܐ ܒܝܬ ܚܕ، ܐܪܒܥܐ ܘܬܪܝ، 6 ܣܢܬܝܡܬܪܐ ܝܠܗ ܚܕܝܪܐ ܕܐܘܐ ܟܢܐ. ܕܐܬܝܢ ܗܕܝܐ ܐܝܬܠܝ ܚܕܝܪܐ، ܐܝܬܠܝ ܙܩܝܦܐ ܓܒܢܝܐ، ܡܨܝܢ ܡܦܠܚܢ ܩܢܘܢ ܕܫܛܝܚܘܬܐ ܓܒܢܝܬܐ. ܦܠܓܐ ܒܝܬ ܚܕܝܪܐ 64، ܒܝܬ ܙܩܝܦܐ ܓܒܢܝܐ ܟܡܐ ܝܠܗ؟ 17. ܐܝܬܠܝ ܓܕܡܬܐ ܥܠ ܬܪܝ، ܐܦ ܐܟܐ ܥܠ ܬܪܝ، 32. ܡܚܬ ܠܗ 32 ܒܝܬ 17، ܦܠܛܐ ܠܘܟ 544، طبعا ܣܢܬܝܡܬܪܐ ܡܪܒܥܐ. ܐܝܐ ܫܛܝܚܘܬܐ ܓܒܢܝܬܐ. ܕܐܬܚ ܗܕܝܐ ܫܛܝܚܘܬܐ ܟܠܢܝܬܐ ܕܠܐ ܢܘܪܢܝܐ، ܝܠܗ ܫܛܝܚܘܬܐ ܓܒܢܝܬܐ ܝܬܪ ܫܛܝܚܘܬܐ ܕܚܕ ܟܢܐ. ܟܢܐ ܐܡܪܢ ܡܘܕܝ ܐܣܟܝܡܐ ܝܠܗ؟ ܡܪܒܥܐ ܝܠܗ. ܦܐ ܩܘܦ ܫܛܝܚܘܬܐ ܓܒܢܝܬܐ، ܦܚܠܬܐ، ܩܘܦ ܫܛܝܚܘܬܐ ܓܒܢܝܬܐ ܕܟܢܐ ܡܪܒܥܐ ܫܘܐ ܝܠܗ ܝܘܪܟܐ ܕܐܠܥܐ ܒܝܬ ܝܘܪܟܐ ܕܐܠܥܐ. ܐܝܕܢ ܩܘܦ ܫܘܐ ܝܠܗ ܝܘܪܟܐ ܕܚܕ ܐܠܥܐ ܡܢ ܟܢܐ 16، ܒܝܬ 16، ܘܫܘܐ ܝܠܗ 256 ܣܢܬܝܡܬܪܐ، ܐܘ ܡܬܪܐ ܝܠܗ، ܦܚܠܬܐ، ܡܬܪܐ ܝܠܗ، ܟܝܠܐ ܝܠܗ ܟܠܗ، ܦܐ ܐܢܐ ܟܠܗ ܡܬܪܐ ܒܬ ܗܘܝ ܡܪܒܥܐ. ܐܟܐ ܡܬܪܐ، ܦܐ ܡܬܪܐ ܡܪܒܥܐ، ܫܛܝܚܘܬܐ ܕܟܢܐ. ܕܐܬܚ ܫܛܝܚܘܬܐ ܟܠܢܝܬܐ، ܫܘܐ ܫܛܝܚܘܬܐ ܓܒܢܝܬܐ 544 ܝܬܪ ܫܛܝܚܘܬܐ ܕܚܕ ܟܢܐ، لأن ܓܘ ܢܘܪܢܝܐ ܐܝܬܠܢ ܚܕ ܟܢܐ، 256، ܡܓܡܥܚ ܠܗܝ، ܐܪܒܥܐ ܘܐܫܬܐ 10، ܚܕ ܘܐܪܒܥܐ ܚܡܫܐ ܘܚܡܫܐ 10، ܚܕ ܘܚܡܫܐ ܐܫܬܐ ܘܬܪܝ ܬܡܢܝܐ، ܫܛܝܚܘܬܐ ܝܠܗ ܦܐ ܡܬܪܐ ܡܪܒܥܐ. ܐܝܕܢ ܐܘܐ ܝܠܗ ܫܠܝܚܘܬܐ ܟܠܢܝܬܐ ܕܠܐ ܕܐܘܐ ܢܘܪܢܝܐ. ܐܡܝܪܢ ܐܘܐ ܢܘܪܢܝܐ ܟܢܐ ܕܝܗ ܝܗܘܐ ܡܪܒܥܐ، ܠܝܬ ܗܘܐ ܠܗ ܝܥܢܝ ܙܩܝܦܐ ܕܝܗ، ܝܥܢܝ ܚܕ ܦܬܘܬܐ ܡܢ ܦܬܘܬܐ ܕܝܗ ܠܝܬ ܗܘܐ ܙܩܝܦܐ ܕܝܗ، ܟܡܐ ܝܠܗ ܝܘܪܟܐ ܕܝܗ. ܪܡܘܬܐ ܡܢ ܪܫܐ ܗܠ ܟܢܐ ܝܗܘܐ 15، ܝܘܪܟܐ ܕܚܕ ܐܠܥܐ ܡܢ ܟܢܐ ܝܗܘܐ 16، ܦܠܓܐ ܕܝܗ، ܝܥܢܝ ܙܩܝܦܐ ܕܡܐܠܥܐ ܡܪܒܥܐ، ܟܡܐ ܝܗܘܐ ܙܩܝܦܐ ܕܝܗ؟ ܬܡܢܝܐ. ܦܡܬܘܪܨ ܠܗ ܝܥܢܝ ܡܬܠܬܐ ܐܠܦ ܒܝܬ ܓܡܠ، ܡܦܘܠܛ ܠܗ ܝܥܢܝ ܡܢܗ ܕܝܗ ܙܩܝܦܐ ܓܒܢܝܐ، ܡܢ ܕܐܠܝ ܙܩܝܦܐ ܓܒܢܝܐ ܡܦܘܠܛ ܠܝ ܚܕܝܪܐ ܕܡܪܒܥܐ، ܚܕܝܪܐ ܕܡܪܒܥܐ ܝܠܗ ܐܪܒܥܐ ܒܘܬ ܝܘܪܟܐ ܕܚܕ ܐܠܥܐ. ܦܠܛ ܠܗ ܐܠܝ ܫܠܝܚܘܬܐ ܓܒܢܝܬܐ. ܫܠܝܚܘܬܐ ܟܠܢܝܬܐ ܝܠܗ ܫܠܝܚܘܬܐ ܓܒܢܝܬܐ ܝܬܝܪ ܫܠܝܚܘܬܐ ܕܟܢܐ. ܫܠܝܚܘܬܐ ܕܟܢܐ ܝܠܗ ܡܪܒܥܬܐ، ܝܥܢܝ ܝܘܪܟܐ ܕܐܠܥܐ ܒܘܬ ܝܘܪܟܐ ܕܐܠܥܐ. ܦܠܛ ܠܗ 256، ܡܓܡܥܚ ܠܗ ܡܢ ܫܠܝܚܘܬܐ ܓܒܢܝܬܐ، ܦܠܛܐ ܠܝ ܫܠܝܚܘܬܐ ܟܠܢܝܬܐ. ܦܐ ܐܝܐ ܝܗܘܐ ܕܐܟܝ ܡܦܠܛܚ ܫܠܝܚܘܬܐ ܟܠܢܝܬܐ ܘܓܒܢܝܬܐ ܕܠܐ ܢܘܪܢܝܐ. ܗܪ ܗܕܟ ܒܐܬܚ ܡܦܠܛܚ ܩܢܘܢ ܐܝܬܠܢ ܫܠܝܚܘܬܐ ܟܠܢܝܬܐ ܘܫܠܝܚܘܬܐ ܓܒܢܝܬܐ، ܚܪܬܐ ܕܠܐ ܚܪܝܛܐ ܙܩܝܦܐ. ܒܣܝܡܐ ܪܒܐ.